ເງິນບາດຈະກາຍເປັນສະກຸນເງິນຫຼັກໃນລາວພາຍໃນ 5 ປີ ເພາະເງິນກີບໄມ່ມີຄວາມໜ້າເຊື່ອຖືທຸກຄົນ. ເປັນໄປໄດ້ບໍ່ທຸກຄົນເນາະ? ອາດຈະເປັນໄປໄດ້ເນາະທຸກຄົນເນາະ. ຕອນນີ້ກໍຄືຄົນລາວເຮົາໃຊ້ເງິນບາດປົກກະຕິເລີຍເນາະ, ກໍຄືເງິນບາດນີ້ທຽບເທົ່າກັບເງິນກີບເລີຍ ເນື່ອງຈາກວ່າຄົນລາວນີ້ ໂອ້ຍເນາະ ແຕ່ກໍຍັງໃຊ້ເງິນກີບຢູ່ນະທຸກຄົນນະ, ແຕ່ກໍເງິນບາດກໍໃຊ້ຄືກັນເນາະ, ແຕ່ສ່ວນຫຼາຍແລ້ວກໍຈະເອົາເງິນບາດນີ້ໄປແລກເງິນກີບກ່ອນນະ ຖ້າຈະໃຊ້ໃນລາວນະທຸກຄົນ. ອີກ 5 ປີຂ້າງໜ້າ ສະກຸນເງິນບາດຈະກາຍເປັນສະກຸນເງິນຫຼັກໃນລາວຈິງໄໝທຸກຄົນ ຫຼືວ່າຈັ່ງໃດເນາະທຸກຄົນເນາະ? ທຸກຄົນຄິດເຫັນຈັ່ງໃດກ່ຽວກັບພາບນີ້ເນາະທຸກຄົນເນາະ? ກໍຄືຂ້ອຍເຫັນແລ້ວ ກໍຄືດັ່ງຄລິບກ່ອນໜ້ານີ້ເລີຍເນາະທຸກຄົນ, ຂ້ອຍເລື່ອນໄປແລ້ວກໍເຫັນເນາະ. ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງເນາະທຸກຄົນເນາະ. ກໍຄືຄລິບນີ້ຈະມາເວົ້າກ່ຽວກັບປະເດັນເງິນບາດໃນລາວເຮົາເນາະທຸກຄົນເນາະ, ກໍຄືອີກ 5 ປີເພິ່ນວ່າຈະກາຍເປັນສະກຸນເງິນຫຼັກໃຫ້ກັບປະເທດລາວ ເປັນໄປໄດ້ບໍ່ທຸກຄົນເນາະ? ທຸກຄົນຄິດວ່າຈັ່ງໃດ ຊິເປັນໄປໄດ້ບໍ່? ເປັນໄປໄດ້ແລ້ວມັນຊິດີບໍ່ ຫຼືວ່າບໍ່ດີຈັ່ງໃດເນາະທຸກຄົນເນາະ? ກໍຄືຄົນລາວອັນນີ້ເນາະພີ່ນ້ອງເນາະ, ຄົນລາວສ່ວນຫຼາຍສ່ວນມາກເນາະທຸກຄົນ ຈະໃຊ້ເງິນບາດເປັນເລື່ອງປົກກະຕິເນາະ, ເປັນເລື່ອງປົກກະຕິເລີຍ. ຍິ່ງແຕ່ແຖວຊາຍແດນນີ້ແທບຈະໄມ່ຢາກຈະຮັບເງິນກີບເລີຍນະ. ມີໝູ່ບ້ານໜຶ່ງນະທີ່ເຂົາເປັນຂ່າວເມື່ອກ່ອນ ໄມ່ເອົາເລີຍເງິນກີບນີ້ ຈະເອົາແຕ່ເງິນບາດ, ໂພສຂາຍອະໄລ ຂາຍສິນຄ້າຕາມຕະຫຼາດ ອັນນີ້ຕາມ ໜ້າຈະ ຖ້າຈຳໄມ່ຜິດ ໜ້າຈະເປັນແຂວງໄຊຍະບູລີປະ ຂອງປະເທດລາວ ທີ່ເຂົາ ໜ້າຈະເປັນເມືອງອີ່ຫຍັງສັກຢ່າງ ເມືອງແກ່ນທ້າວອີ່ຫຍັງສັກຢ່າງນີ້ແຫຼະ ທີ່ເປັນຂ່າວໃນຕອນນັ້ນ ກໍຄືໂພສ ອັນຂາຍຂອງເປັນເງິນບາດເລີຍ, ຂຽນໄວ້ໃນສິນຄ້າເປັນເງິນບາດເລີຍນະທຸກຄົນເນາະ. ອັນນີ້ກໍຄືເມື່ອກ່ອນນະທຸກຄົນ. ແລະອີກ 5 ປີຂ້າງໜ້ານະທຸກຄົນ ມັນຈະເປັນໄປໄດ້ໄໝ ຫຼືຈະເປັນໄປໄດ້ບໍ່ເນາະທຸກຄົນ ທີ່ເງິນບາດຈະກາຍເປັນສະກຸນເງິນຫຼັກໃຫ້ກັບປະເທດລາວເນາະ? ຖ້າກາຍເປັນສະກຸນເງິນຫຼັກຈະດີຫຼືວ່າບໍ່ດີຈັ່ງໃດເນາະທຸກຄົນເນາະ? ກໍຄືມັນຊິມີບັນຫາຫຍັງບໍ່ເນາະ? ແຕ່ສຳລັບສ່ວນໂຕຂ້ອຍແລ້ວ ຂ້ອຍຄິດວ່າໜ້າຈະຍາກນະທຸກຄົນ, ໜ້າຈະຍາກ. ເນື່ອງຈາກວ່າເງິນກີບລາວຈະກາຍເປັນແບບວ່າ ຄືປະເທດອີ່ຫຍັງນະ ທີ່ເງິນເຟີ້ຈົນວ່າເອົາລົດເຂັນ ເຂັນເງິນຫັ້ນນະ, ອັນແບບນັ້ນກໍອາດຈະເປັນໄປໄດ້ເນາະ, ເພື່ອເງິນບາດກໍອາດຈະຂຶ້ນມາແທນເນາະພີ່ນ້ອງ, ເນື່ອງຈາກວ່າຄົນລາວບໍ່ຕ້ອງການເງິນກີບເນາະ. ແຕ່ປັດຈຸບັນນີ້ເງິນກີບຄົນລາວກໍຍັງຕ້ອງການຢູ່, ພຽງແຕ່ເອົາເງິນບາດໄປແລກກີບນີ້ ມັນອາດຈະໄດ້ຫຼາຍ ຫຼືວ່າໄດ້ເຍີະເນາະທຸກຄົນເນາະ. ຕອນນີ້ກໍຄື 1,000 ບາດອາດຈະແລກໄດ້ປະມານ 600,000 ເຖິງ 700,000 ເນາະ, 680,000 ອີ່ຫຍັງປະມານນີ້ເນາະ, 680,000 ຫຼືວ່າ 680,000 ກີບ ອີ່ຫຍັງປະມານນີ້ເນາະພີ່ນ້ອງເນາະ. ແລ້ວຖ້າເງິນບາດມາຢູ່ໃນລາວເນາະ ຄືທຸກຢ່າງຈ່າຍເປັນເງິນບາດນີ້ ເງິນເດືອນກໍໜ້າຈະຈ່າຍເປັນເງິນບາດບໍ່? ຖ້າຈ່າຍເປັນເງິນບາດນີ້ເນາະ ລ້ານ ຢູ່ລາວດຽວນີ້ເງິນເດືອນເທົ່າໃດກໍເຫັນໝູ່ຄູ່ບອກວ່າ ຫຼາຍໆຄົນກໍບອກວ່າປະມານ 4 ລ້ານ 5 ບາງຄົນກໍນະພີ່ນ້ອງ, ບາງຄົນກໍຍັງແບບລ້ານປາຍຢູ່, ບາງຄົນກໍຍັງລ້ານປາຍຢູ່, ບາງຄົນກໍ 4 ລ້ານ 5 ບາງຄົນກໍ 3 ລ້ານ ຫຍັງປະມານນີ້ເນາະພີ່ນ້ອງເນາະ. ຂັ້ນຕ່ຳແລ້ວໜ້າຈະຢູ່ທີ່ລ້ານປາຍນີ້ແຫຼະ, ລ້ານແປດ ລ້ານຫ້າ ຫຍັງສັກຢ່າງນີ້ແຫຼະເນາະ, ເທົ່າທີ່ໄດ້ຍິນໝູ່ເວົ້າໃຫ້ຟັງ ຫຼືວ່າລູກຫຼານ ບໍ່ແມ່ນລູກຫຼານນີ້ ນ້ອງໆໜູໆທີ່ຢູ່ປະເທດລາວ ເຂົາເລົ່າໃຫ້ຟັງວ່າ ປັດຈຸບັນນີ້ບາງຄົນກໍໄດ້ 4 ລ້ານ 5 ບາງຄົນກໍໄດ້ລ້ານແປດ 2 ລ້ານ ອີ່ຫຍັງປະມານນີ້ເນາະພີ່ນ້ອງເນາະ. ກໍຄືເມື່ອກ່ອນມັນຈະຂຶ້ນມາຈາກເມື່ອກ່ອນນີ້ຈະຢູ່ທີ່ເຈັດແປດແສນເງິນເດືອນຫັ້ນນະ, ຫ້າຫົກແສນສະໄໝກ່ອນຫັ້ນນະ. ແຕ່ປັດຈຸບັນໃນຊ່ວງຫຼັງນີ້ກໍເລີ່ມຂະຫຍັບຂຶ້ນ ຂະຫຍັບຂຶ້ນແບບຕາມພາວະເງິນເຟີ້ ຫຼືວ່າຕາມ ອີ່ຫຍັງເອີ້ນວ່າ ຕາມຍຸກຕາມເສດຖະກິດເນາະພີ່ນ້ອງເນາະ, ເສດຖະກິດເງິນເຟີ້ ຖາມວ່າຂຶ້ນຫຼາຍກໍຊື້ຂອງກໍໄດ້ສ່ຳເກົ່າເນາະພີ່ນ້ອງເນາະ, ຊື້ຂອງກໍໄດ້ສ່ຳເກົ່າ ບາງທີໄດ້ໜ້ອຍກວ່າເກົ່າອີກເນາະ. ເນື່ອງຈາກວ່າ ສົມມຸດເມື່ອກ່ອນເນາະ 100,000 ນີ້ຊື້ໄດ້ຫຼາຍຢ່າງ, ຊ່ວງຫຼັງນີ້ 100,000 ອາດຈະຊື້ໄດ້ແຄ່ສອງສາມຢ່າງ ບໍ່ເພີບໍ່ຮອດຊ້ຳເນາະ, ປະມານນີ້ເນາະພີ່ນ້ອງເນາະ. ກໍຄືສຳລັບຖ້າເປັນເງິນບາດເຮົາເນາະ ກໍຄືຊິບອກເລີຍນະພີ່ນ້ອງ, ຄົນລາວກໍມັກໃຊ້ເງິນບາດຢູ່ແລ້ວເນາະພີ່ນ້ອງເນາະ. ກໍຄືຍິ່ງຄົນລວຍເນາະ ເຂົາຍິ່ງເກັບເງິນບາດໄວ້ ເງິນບາດ ເງິນໂດລາເນາະ. ສ່ວນຄົນທີ່ແບບວ່າມີເງິນທຳມະດານະພີ່ນ້ອງ ທຳມະດາທົ່ວໄປນະ ແບບວ່າ ກໍຄືອາຊີບແມ່ຄ້າຊາວຂາຍຫຍັງຫັ້ນນະ ເ ພິ່ນກໍຍັງໃຊ້ເງິນກີບຢູ່ ແບບວ່າຄົນລາວທົ່ວໄປສ່ວນຫຼາຍຫັ້ນແຫຼະເນາະ. ມັນກໍມີສ່ວນໜ້ອຍທີ່ແບບວ່າຖືແບບວ່າຈຳນວນເງິນບາດຫັ້ນນະພີ່ນ້ອງ. ຈະບໍ່ຄ່ອຍເຫັນຄົນລາວທີ່ແບບວ່າຖືເງິນກີບແບບຫຼາຍໆຫັ້ນນະພີ່ນ້ອງ. ແຕ່ສ່ວນຫຼາຍແລ້ວເຂົາເຈົ້າກໍ ພວກທີ່ເຂົາລວຍໆເນາະພີ່ນ້ອງ ເຂົາກໍຈະແບ່ງອອກເປັນຫຼາຍສ່ວນເນາະພີ່ນ້ອງ. ເຂົາຈະຝາກໃນທະນາຄານ ເຂົາຈະຝາກເປັນບາດ ແລ້ວກໍໂດລາ ແລ້ວກໍກີບນຳກໍມີເນາະພີ່ນ້ອງເນາະ. ຢ່າງເຊັ່ນ ຖ້າສົມມຸດມີ 10,000 ລ້ານເນາະ 10,000 ລ້ານກີບ ເຂົາກໍຈະແບ່ງເປັນເງິນບາດແດ່ ເງິນໂດລາແດ່ ອີ່ຫຍັງປະມານນີ້ນະ ເຂົາຈະໄປຝາກທະນາຄານຫັ້ນນະ. ອັນນີ້ເທົ່າທີ່ເຫັນຄົນແບບວ່າລວຍໆເຂົາມາເວົ້າຫັ້ນນະພີ່ນ້ອງ. ແລະ ເຂົາເຈົ້າກໍຈະບອກວ່າເຂົາຈະມີສາມບັນຊີ ບັນຊີບາດ ແລ້ວກໍບັນຊີໂດລາ ແລ້ວກໍບັນຊີກີບເນາະພີ່ນ້ອງເນາະ. ກໍຄືມີສາມບັນຊີນະ ຄົນລວຍທີ່ເຂົາຖືເນາະພີ່ນ້ອງ. ເຂົາຝາກເປັນບາດພ້ອມ ຝາກເປັນກີບພ້ອມ ຝາກເປັນໂດລາພ້ອມເນາະພີ່ນ້ອງເນາະ. ອັນນີ້ຈາກຄົນລວຍທີ່ເບິ່ງຈາກຄລິບຄົນລວຍທີ່ເຂົາໄປຝາກເງິນເນາະພີ່ນ້ອງ ແລ້ວເຂົາກໍອີ່ຫຍັງໄປມາເວົ້າມາເລົ່າໃຫ້ຟັງຫັ້ນແຫຼະເນາະພີ່ນ້ອງ. ແລ້ວກໍຂາຍລົດຂາຍລາງອີ່ຫຍັງນີ້ ມູນລະຄ່າຫຼາຍໆນີ້ ເຂົາເຈົ້າກໍຈະຄິດເປັນບາດ ແລ້ວກໍໂດລາເນາະພີ່ນ້ອງເນາະ. ກີບກໍຄິດຄືກັນ ແຕ່ສົມມຸດ 1 ລ້ານບາດ ກໍຈະປາໄປແລ້ວ ອີ່ຫຍັງ 1 ລ້ານບາດກໍປາໄປແລ້ວ 600 700 ລ້ານ ອີ່ຫຍັງປະມານນີ້ນະ. ສົມມຸດ 2-3 ລ້ານບາດ ເປັນຕື້ ມື້ນີ້ມັນຕົວເລກມັນຫຼາຍ ຄົນລາວກໍຈະເລີຍບໍ່ຢາກໃຊ້ກີບນັ້ນ ເນື່ອງຈາກວ່າມູນລະຄ່າຫຼາຍໆ ເຂົາເຈົ້າຈະໃຊ້ບາດ ໂດລາເນາະພີ່ນ້ອງເນາະ ປະມານນີ້ນະ. ເທົ່າທີ່ເຫັນເຂົາເຈົ້າໂພສຂາຍລົດກໍສ່ວນຫຼາຍແລ້ວ ກໍຄົນລາວສ່ວນຫຼາຍກໍຄືກັນນະທຸກຄົນນະ. ເວລາເຂົາເຈົ້າໂພສເປັນເງິນກີບຈຳນວນຫຼາຍໆ ເຂົາເຈົ້າກໍຈະມັກຖາມວ່າເປັນເງິນບາດເທົ່າໃດ ເປັນເງິນໂດລາເທົ່າໃດ ອີ່ຫຍັງປະມານນີ້ເນາະພີ່ນ້ອງ. ເທົ່າທີ່ເຮົາເຫັນອີ່ຫຍັງເລື່ອນໄປ ແລ້ວກໍເຫັນແບບວ່າ ໄປເບິ່ງມາສັງເກດວ່າ ເອີ ຄົນລາວເຮົາເນາະ ເຂົາເຈົ້າຖາມຊື້ລົດກັນແນວໃດເນາະ. ສ່ວນຫຼາຍແລ້ວກໍຈະຖາມວ່າ ສົມມຸດຄົນລາວໂພສຂາຍເປັນເງິນກີບ ເຂົາເຈົ້າກໍຈະຖາມວ່າ ເປັນເງິນບາດເທົ່າໃດ ເປັນເງິນບາດເທົ່າໃດ ອີ່ຫຍັງປະມານນີ້ເນາະພີ່ນ້ອງ. ຄົນທີ່ຕອບກໍ ເຂົາກໍຕອບວ່າເທົ່ານັ້ນເທົ່ານີ້ເປັນເງິນບາດ ເປັນເງິນໂດລາເທົ່ານັ້ນເທົ່ານີ້ ແຕ່ເປັນເງິນກີບກໍປະມານ 600 700 800 ອີ່ຫຍັງປະມານນີ້ຫັ້ນນະພີ່ນ້ອງ ປະມານນີ້ເນາະ. ບາດນີ້ລະ ຖ້າເປັນແບບນັ້ນຈິງເນາະ ຖ້າເງິນບາດຂຶ້ນແທນເງິນລາວເຮົາຈິງໆເນາະ ກໍບໍ່ຮູ້ວ່າເປັນການດີ ຫຼືວ່າເປັນການບໍ່ດີກໍບໍ່ຮູ້ນະພີ່ນ້ອງ. ແຕ່ວ່າເພິ່ນວ່າອີກ 5 ປີຂ້າງໜ້າ ຖ້າຂ້ອຍໄປເບິ່ງຄອມເມັນກໍ ໂອ້ ປັດຈຸບັນນີ້ກໍເຂົາບອກວ່າໃຊ້ເງິນບາດປົກກະຕິແລ້ວ ກໍແມ່ນຄວາມເຂົານະພີ່ນ້ອງ. ຄົນລາວເຮົາກໍບອກວ່າໃຊ້ເງິນບາດເປັນເລື່ອງປົກກະຕິແລ້ວ ແຕ່ວ່າມັນຍັງຂຶ້ນແທນບໍ່ໄດ້ນະພີ່ນ້ອງ ເນື່ອງຈາກວ່າເງິນກີບກໍມີຄົນລາວໃຊ້ຢູ່ ຍັງຂຶ້ນແທນບໍ່ໄດ້ເດີປັດຈຸບັນນີ້. ອີກ 5 ປີເຮົາຈະມາຖ້າເບິ່ງວ່າເງິນບາດໄທຈະມີອິດທິພົນຫຼາຍໜ້ອຍສ່ຳໃດກັບປະເທດລາວ ຫຼືວ່າປະເທດລາວຍັງຮັກສາເງິນກີບໄວ້ໄດ້ ຫຼືວ່າຈະເປັນເສດກະດາດເປົ່າໆໃນອະນາຄົດ ຫຼືຊິເປັນຈັ່ງໃດທຸກຄົນ. ກໍເຮົາກໍຢ່າລືມເບິ່ງຕິດຕາມນຳກັນເນາະພີ່ນ້ອງເນາະ ຟັງໄວ້ຮູ້ໄວ້ເນາະ. ບາງທີມັນອາດຈະເປັນຈິງ ບາງທີມັນອາດຈະບໍ່ເປັນຈິງ ແຕ່ເຮົາກໍຕ້ອງຕຽມຕົວໄວ້ເນາະພີ່ນ້ອງ. ເມື່ອຖ້າມັນເກີດຂຶ້ນຈິງ ເຮົາຊິເຮັດຈັ່ງໃດ? ຖ້າມັນບໍ່ເກີດກໍດີໄປເນາະ ແຕ່ຖ້າມັນເກີດຂຶ້ນ ເຮົາຕ້ອງຮັບມືແນວໃດເນາະ ປະມານນີ້ເນາະພີ່ນ້ອງເນາະ. ກໍຄືແບບວ່າ ຖ້າສະກຸນເງິນບາດເກີດເປັນສະກຸນເງິນຫຼັກແທ້ຢູ່ໃນລາວ ເຮົາກໍຕ້ອງປັບຕົວ ແລະກໍຫຼາຍໆຢ່າງກໍຕ້ອງປັບຕົວເນາະ ກໍດີຄືກັນເນາະ. ຈະໄດ້ຂາຍອີ່ຫຍັງກໍຂາຍເປັນເງິນບາດເນາະ ເຮັດງານເຮັດວຽກກໍໄລ່ເປັນເງິນບາດເລີຍເນາະ ມື້ລະ 100 200 ຫຼືມື້ລະ 300-400 ກໍວ່າກັນໄປເນາະພີ່ນ້ອງ. ກໍເອົາໄປຕາມນັ້ນເລີຍເນາະ ເອົາໄປຕາມນັ້ນເລີຍ. ເງິນບາດກໍຄິດເປັນເງິນບາດໄປເລີຍເນາະ ກໍບໍ່ຮູ້ຄືກັນເນາະ. ຖ້າເບິ່ງກ່ອນວ່າອີກ 5 ປີ ເງິນບາດຈະແທນເງິນລາວໄດ້ບໍ່ເນາະ ເຮົາໄປເບິ່ງນຳກັນ. ຖ້າບໍລິຫານບໍ່ດີ ຈັດການບໍ່ດີ ກໍອາດຈະລົ້ມລະລາຍຄືປະເທດອັນນັ້ນເນາະ ໃຊ້ເງິນຊື້ໄຂ່ໄກ່ ໃຊ້ເຂັນ ໃຊ້ລົດເຂັນ ອັນນັ້ນກໍມັນກໍບໍ່ໄຫວເດ້ເນາະທຸກຄົນ ແມ່ນບໍ່? ປະມານນີ້ເນາະພີ່ນ້ອງເນາະ. ກາບຂອບຄຸນຂອບໃຈທຸກໆຄົນເນາະພີ່ນ້ອງ ທີ່ເບິ່ງແຕ່ຕົ້ນຈົນຈົບ. ຖ້າຜິດພາດປະການໃດກໍຂໍໂທດຂໍອະໄພ. ຖ້າມັກກໍຢ່າລືມກົດໄລ ກົດ Subscribe ເພື່ອເປັນກຳລັງໃຈໃຫ້ຂ້ອຍນຳເດີພີ່ນ້ອງ. ບາຍບາຍ ຂອບຄຸນຂອບໃຈ.